ܚܙܝܢ̈ܐ ܡܘܚܒ̈ܐ، ܫܠܡܐ ܠܘܟܘܢ، ܕܐܟܝ ܝܬܘܢ؟ ܝܐ ܪܒ ܗܘܝܬܘܢ ܨܦܝܝ. ܝܠܐ ܬܝܡܘܢ ܚܡܠܚ. ܐܕܝܘܡ ܒܬ ܗܝܪܢܘܟܘܢ ܐܚܘܢܘ̈ܬܝ، ܡܠܦܢܘܟܘܢ ܕܐܟܝ ܥܒܕܝܬܘܢ سمسمية ܐܘ فستقية ܝܐܡܪܝ ܠܗ، ܐܢܐ معجنات شرقية ܝܠܗ ܐܚܘܢܘ̈ܬܝ. ܝܠܐ ܬܝܡܘܢ ܡܢܝ، ܩܕ ܡܥܒܪܚ ܥܕܢܐ ܪܒܐ ܒܣܝܡܬܐ ܘܚܡܠܚ. ܗܕܝܐ ܐܬܘ ܒܚܙܝܐ ܐܢܐ ܟܠܗ recipe، ܝܐ ܐܚܘܢܘ̈ܬܝ. ܠܐܟܐ ܐܝܬܢܝ 200 ܓܪܡ سمسم، ܘܠܐܟܐ 250 ܓܪܡ شيكر، ܘܠܐܟܐ 200 ܓܪܡ ܐܝܐ فستق عبيد. ܘܣܢܩܚ ܐܡܢܐ ܩܐ ܒܫܘܠܐ ܘܚܕ ܐܝܐ ܟܡܟܐ ܩܕ ܚܠܛܚ ܒܝܗ شيكر. ܘܠܐܟܐ ܐܚܘܢܘ̈ܬܝ ܒܣܢܩܚ ܡܘܫܡܐ، ܚܕ ܟܡܟܐ ܡܘ، vegetable نباتي ܝܠܗ ܗܘܐ. ܝܐ سمنة ܝܐܡܪܝ ܠܗ، ܐܢܝ عربي ܝܐܡܪܝ سمنة. ܘܚܕ ܘܪܩܐ ܕܐܝܐ ܡܫܚܢܐ، ܝܐܡܪܝ ورقة زبدة. ܘܐܚܘܢܘ̈ܬܝ ܚܕ ܬܚܬܐ ܐܘܐ ܙܠܛܐ ܩܕ ܫܒܚ ܠܗ ܠܐܟܐ ܡܘܫܡܐ سمسمية وفستقية، ܩܕ ܡܘܕܝ ܡܩܫܚ ܠܗ ܠܐܟܐ ܘܩܕ ܩܛܚ ܠܗ. ܝܐ ܐܚܘܢܘ̈ܬܝ. So ܣܦܪܘ ܠܝ ܚܕܟܝ، ܡܬܢ ܠܨܘܒܐ، ܕܘܪ ܬܡܘ ܨܘܒܐ، ܩܪܒܢ ܠܘܟܘܢ. ܣܦܪܘ ܠܝ ܚܠܝ ܠܒܘܟܘܢ. ܗܕܝܐ ܡܠܗܚ ܠܗ ܨܘܒܐ ܐܚܘܢܘ̈ܬܝ. ܐܘܐ، ܣܪܝ ܓܠܛ ܠܝ ܚܕ ܚܠܝܢܐ ܫܝ ܓܠܛ. ܡܠܗܚ ܠܗ ܨܘܒܐ. ܐܕܝܐ ܡܘ ܥܒܕܚ؟ ܡܣܡܩܚ سمسم. ܣܘܣܡܝ ܡܣܡܩܚ ܠܗ ܐܚܘܢܘ̈ܬܝ، ܚܙܝܬܘܢ؟ ܕܘܠܗ ܩܡܝܬܘܟܘܢ ܡܣܡܩܚ ܠܗ. ܚܕܟܝ ܝܗܒܚ ܠܗ ܪܢܓܐ ܕܕܗܒܐ. ܣܒܒ ܗܕܝܐ ܦܚܐ ܝܠܗ ܐܘܢ. ܚܙܝܬܘܢ؟ ܐܬ ܦܝܫܝܬܘܢ ܥܒܕܐ ܗܕܟܐ، ܗܠ ܓܗ ܣܡܩܐ ܐܚܘܢܘ̈ܬܝ. ܠܐ ܫܒܩܘܬܘܢ ܠܗ ܣܡܩܐ ܪܒܐ. ܐܚܟܝ ܦܝܫܐ ܪܢܓܐ ܕܕܗܒܐ ܒܣ، that's it. ܦܝܫܝܬܘܢ ܗܕܟܐ ܥܒܕܐ ܗܠ ܓܗ ܦܝܫܐ ܪܢܓܐ ܕܕܗܒܐ. ܩܕ ܠܐ ܪܚ ܥܠܘܟܘܢ video، ܣܦܪܘ ܠܝ ܗܠ ܓܗ ܣܡܩܐ. تقريبا ܚܕ 10 دقيقة، 15. ܗܪ ܚܙܝܬ ܦܝܫܠܗ ܪܢܓܐ ܕܝܗ ܕܗܒܐ. ܢܘܪܐ ܗܘܐ وسط، ܠܐ ܗܘܐ ܩܘܝܢܐ ܢܘܪܐ، ܣܒܒ ܠܐ ܡܕܘܝܬܘܢ ܡܩܕ ܠܗ. ܗܪ ܦܝܫܠܗ ܚܕܟܝ ܪܢܓܐ ܕܕܗܒܐ ܒܚܙܝܬܘܢ ܗܘܠܗ ܫܚܠܘܦܐ، ܡܟܦܘܢܐ ܢܘܪܐ. ܩܕ ܡܘܕܝ؟ ܒܫܠ ܟܠܗ بالتساوي. ܚܙܝܬܘܢ ܗܕܝܐ ܫܘܚܠܦ ܠܗ ܪܢܓܐ ܕܝܗ، ܦܝܫܠܗ ܪܢܓܐ ܕܕܗܒܐ، ܒܫܠ ܠܗ ܝܥܢܝ ܚܕܟܝ. ܗܝ ܥܕܢܐ ܐܡܪܝ ܩܐܠܘܟܘܢ ܚܘܪܐ ܝܗܘܐ، ܦܚܐ ܝܗܘܐ. ܫܘ ܡܟܦܚ ܢܘܪܐ ܐܢܝ، ܡܫܢܚ ܠܗ، ܫܒܩܚ ܠܗ ܚܕ ܓܒܐ ܐܚܘܢܘ̈ܬܝ. ܩܕ ܡܘܕܝ؟ Sorry. ܫܝ ܡܬܢ ܚܝܢ ܣܝܛܘܪܐ ܣܒ. ܐܝܟ ܕܝܬܘܢ ܒܚܙܝܐ، حتى فستق عبيد ܗܡ ܚܕܟܝ ܗܕܟܐ ܥܒܕܘܬܐ ܝܠܗ ܪܢܓܐ ܕܕܗܒܐ. ܚܙܝܬ ܚܘܪܐ ܝܗܘܐ، ܦܝܫܠܗ ܪܢܓܐ ܕܕܗܒܐ. ܡܒܝܘܢܐ ܝܠܗ ܒܚܝܠܐ ܕܐܠܗܐ. ܚܙܝܬܘܢ ܦܝܫܠܗ ܪܢܓܐ ܕܕܗܒܐ. So ܫܩܠܘܬܘܢ ܠܗ ܐܦ ܐܘ ܡܢ ܪܫ ܢܘܪܐ. ܡܟܦܘܬܘܢ ܠܗ، ܕܐܬ ܐܡܪܢܘܟܘܢ ܡܘ ܒܥܒܕܚ ܐܚܪܢܐ. ܗܕܝܐ ܥܕܢܐ ܡܒܫܪܚ شيكر. ܐܚܘܢܘ̈ܬܝ، ܗܪ ܦܝܫܝܬܘܢ ܥܒܕܐ ܗܕܟܐ، ܗܠ ܓܗ ܦܐܫ ܪܢܓܐ ܕܕܗܒܐ. ܗܪ ܦܝܫܝܬܘܢ ܢܒܘܠܐ ܡܬܘܝܐ ܗܕܟܐ، ܗܠ ܓܗ ܦܐܫ ܪܢܓܐ ܕܕܗܒܐ. ܒܓܗ ܒܐܡܪܢܘܟܘܢ ܡܘ ܒܥܒܕܝܬܘܢ. So ܣܦܪܘ ܠܝ ܚܕܟܝ. ܠܐ ܫܒܩܘܬܘܢ ܠܗ ܐܩܕ، ܝܥܢܝ ܥܒܕܘܬܘܢ ܠܗ ܪܢܓܐ ܕكراميل. ܠܐ ܗܘܐ ܟܘܡܐ، ܗܘܐ ܪܢܓܐ chocolate، sorry، كراميل. ܗܘ ܕܝ ܦܫܪ، ܗܪ ܦܘܫ ܥܒܕܐ ܗܕܟܐ ܕܝ ܦܫܪ. ܒܪܝܫܐ ܝܬܘܢ ܫܘܪܐ ܠܗ ܒܫܪܐ. ܕܘܠܗ ܫܘܪܐ ܠܗ ܒܫܪܐ. ܗܪ ܦܘܫܘ ܢܒܘܠܐ ܡܬܘܝܐ، ܗܠ ܓܗ ܦܐܫ ܪܢܓܐ ܕܕܗܒܐ. ܒܓܡ ܐܡܪܢܘܟܘܢ ܡܘ ܒܥܒܕܚ. ܒܚܝܠܐ ܕܐܠܗܐ ܚܡܠܝܬܘܢ ܐܚܘܢܘ̈ܬܝ. ܦܚܠܬܐ ܐܢܐ ܡܘܪܩܠܝ ܥܠܘܟܘܢ، ܣܒܒ ܝܕܥܝܬܘܢ ܐܚܢܢ ܒܕܪ busy busy ܗܘܚ، ܐܝܢܐ ܠܐ ܬܚܡܢܝܬܘܢ، ܟܡܐ ܕܝܬܘܢ ܡܫܘܪܟܐ ܓܘ قناة ܕܝܝ، ܗܪ ܬܘܢ ܡܩܪܒܐ ܩܬܘܟܘܢ ܡܢܕܝܢ̈ܐ، ܩܕ ܡܥܒܪܚ ܥܕܢܐ ܪܒܐ ܒܣܝܡܬܐ، ܘܥܒܕܝܬܘܢ ܦܝܕܐ ܒܚܝܠܐ ܕܐܠܗܐ. ܐܝܐ طريقة ܪܒܐ ܣܢܝܐ ܝܠܗ ܐܚܘܢܘ̈ܬܝ، ܐܢ ܐܢܐ ܪܒܐ ܐܝܬܠܝ طرق ܥܒܕܢܗ، ܒܣ ܐܝܐ ܒܘܫ ܣܢܝܐ ܝܠܗ ܩܬܘܟܘܢ ܒܚܙܝܐ ܝܘܢ ܓܘ ܒܝܬܐ ܡܨܝܬܘܢ ܥܒܕܝܬܘܢ ܠܗ. ܚܙܝܬܘܢ ܡܫܘܪܐ ܠܗ ܒܫܪܐ ܚܕܟܐ ܚܕܟܐ، ܚܙܝܬܘܢ ܡܫܘܪܐ ܠܗ ܫܚܠܘܦܐ ܪܢܓܘ. ܐܕܝܐ ܒܫܪܐ، ܦܝܫܐ ܚܕܟܐ ܐܢ، ܡܘ ܐܡܪܝ ܠܗ، ܚܕܟܐ ܦܝܫܐ ܠܗ. ܐܢܐ ܓܘܬܬ̈ܐ ܓܪܓ ܦܫܪܝ ܟܠܗ ܒܚܕ ܓܗܐ. ܝܠܗ ܦܝܫܬܐ ܪܢܓܐ ܕܕܗܒܐ ܫܦܝܪܐ. ܠܐ ܫܒܩܘܬܘܢ ܠܗ ܦܐܫ ܟܘܡܐ، ܗܘܝܬܘܢ ܗܫܝܪ. ܢܘܪܐ ܟܘܦܢܐ ܡܟܦܘܬܘܢ ܠܗ. ܩܡܝܐ الوسط. وبعدين ܕܪܝܬܘܢ ܚܕ ܟܡܟܐ ܕܣܡܢܐ. ܝܢ ܐܝܐ، ܠܐ زبد ܕܪܝܬܘܢ، ܠܐ زبد. ܣܡܢܐ ܡܕܘܐ حيواني ܚܕ ܟܡܟܐ ܒܣ. ܚܙܝܬܘܢ ܐܚܘܢܘ̈ܬܝ ܦܝܫܠܗ ܪܢܓܐ ܕܕܗܒܐ. ܦܪܩ ܠܗ. ܒܚܙܝܐ ܝܬܘܢ ܗܕܝܐ ܕܪܚ ܚܕ ܟܡܟܐ ܕܣܡܢܐ. ܩܕ ܡܘܕܝ؟ ܝܗܒܠ ܛܥܡܐ ܪܒܐ ܒܣܝܡܐ ܓܘ فستق. ܦܝܫܝܬܘܢ ܗܕܟܐ ܢܒܘܠܐ ܡܬܘܝܐ. ܗܠ ܓܕ ܦܫܪ ܣܡܢܐ، ܒܓܗ ܒܐܡܪܢܘܟܘܢ ܡܘ ܒܥܒܕܝܬܘܢ. ܘܗܕܝܐ ܐܚܘܢܘ̈ܬܝ ܒܬܪ ܡܐ ܦܪܩ ܠܢܝ، ܒܬܪ ܡܐ ܦܪܩ ܠܢܝ ܕܪܚ ܣܡܣܡ ܕܝܢܝ، ܚܙܝܬܘܢ؟ ܟܠܗ ܕܪܘܬܘܢ ܠܗ، ܠܐ ܙܕܥܝܬܘܢ. ܦܝܫܝܬܘܢ ܚܒܛܐ. ܦܝܫܝܬܘܢ ܗܕܟܐ ܚܒܛܐ ܗܠ ܓܕ ܥܒܪܝ ܓܘ ܚܕܕܐ. ܪܒܐ ܒܣܝܡܬܐ ܝܠܗ، crispy ܦܝܫܐ ܡܐܟ ܗܕܟܐ ܡܓܣܪ، ܡܩܪܡܫܐ. ܦܝܫܝܬܘܢ ܚܒܛܐ ܗܠ ܓܕ ܥܒܪܝ ܓܘ ܚܕܕܐ، ܐܡܐ ܓܘ ܐܡܐ، ܠܐ ܫܒܩܘܬܘܢ ܠܗ. ܟܠܗ ܝܬܓܢܣ. ܒܚܙܝܐ ܝܬܘܢ، ܩܡ ܫܒܩܢ ܟܠܗ، ܩܡ ܚܒܛܢ ܓܘ ܚܕܕܐ. ܐܟܐ ܓܝ ܕܒܫ. ܦܝܫܝܬܘܢ ܗܕܟܐ ܥܒܕܐ، ܦܪܩ ܠܗ ܗܝ ܐܚܘܢܘ̈ܬܝ. ܚܙܝܬܘܢ ܐܚܘܢܘ̈ܬܝ، ܩܡ ܦܪܫܢ ܠܗ ܠܐܟܐ. ܒܓܗ ܡܘ ܒܥܒܕܝܬܘܢ؟ ܚܕܟܐ ܡܝܬܘܢ ܠܗ ܗܕܟܐ. ܡܝܬܘܢ ورق زبدة ܕܪܝܬܘܢ ܠܕܐܘܐ ܬܚܬܐ. ܓܪܒܝܬܘܢ ܠܗ ܐܚܘܢܘ̈ܬܝ، ܗܡܢܝܬܘܢ ܪܒܐ ܒܣܝܡܬܐ ܝܠܗ. ܒܓܗ ܡܝܬܘܢ ورق زبدة ܚܕ ܚܪܬܐ ܘܕܪܝܬܘܢ ܒܪܝܫܐ ܗܕܟܐ. ܗܕܟܐ ܐܚܘܢܘ̈ܬܝ. ܒܓܗ ܡܘܕܝ ܡܝܚ ܕܘܢܐ. ܗܪ ܢܝܚܐ ܢܝܚܐ ܦܝܫܬܘܢ ܥܒܕܐ ܗܕܟܐ. ܩܕ ܗܘܐ smooth. ܦܝܫܝܬܘܢ ܗܕܟܐ ܥܒܕܐ ܐܚܘܢܘ̈ܬܝ. ܩܕ ܗܘܐ ܕܘܙ. ܗܘ ܠܐ ܕܒܫ ܣܒܒ ܐܢܐ ܕܪܝ ܠܝ ورقة زبدة ܘܡܫܚܢܐ ܝܠܗ ورقة، ܝܕܥܝܬܘܢ ܕمعجنات ܝܠܗ. ܒܓܗ ܐܚܬܘܢ ܡܕܪܣܝܬܘܢ ܠܗ ܓܘ ܣܟܝܢܬܐ. ܫܒܘܩ ܣܦܪܝܬܘܢ ܝܥܢܝ ܚܕ 10 دقيقة ܓܠܕܐ ܐܩܫܐ. ܒܓܗ ܩܝܨܝܬܘܢ ܠܗ مربعات. ܚܙܝܐ ܝܬܘܢ ܦܪܩ ܠܝ ܐܚܘܢܘ̈ܬܝ. ܒܝܓܗ ܐܚܬܘܢ ܩܝܨܘܬܘܢ ܠܗ مربع. ܘܩܘܕܘܬܘܢ ܠܗ ܩܛܥ̈ܐ ܙܥܘܪ̈ܐ. ܐܝ ܠܐ ܕܒܫܐ، ܠܐ ܬܚܡܢܝܬܘܢ ܣܒܒ ܐܘ ورقة زبدة ܝܠܗ، ܚܙܝܐ ܝܬܘܢ. ورقة زبدة ܝܠܗ، ܠܐ ܕܒܫ. ܫܚܝܢܐ ܝܠܗ. ܒܝܓܗ ܡܝܬܝܬܘܢ ܣܟܝܢܬܐ ܩܕ ܡܘܕܝ؟ ܩܝܨܚ. ܩܝܨܚ ܗܕܟܐ. ܒܣ ܫܘܩ ܡܘܕܝ؟ ܫܩܘܠܐ ܚܕܟܝ ܐܝ ܕܐܟܝ ܕܐܡܪ ܓܡܕܐ. ܫܩܠܘܬܘܢ ܠܗ ورقة ܕܝ ܚܕܟܝ ܒܪܙܠܐ. ܚܕܟܝ ܡܕܪܣܘܬܘܢ ܐܢܐ حافات ܩܕ ܡܘܕܝ؟ ܗܘܝ ܒܘܫ ܟܫܚܐ. ܫܚܢܬܐ ܝܠܗ، ܚܙܝܐ ܝܬܘܢ. ܩܝܨܘܬܘܢ ܠܗ ܡܐܟ ܒܥܝܬܘܢ. ܐܢܐ ܙܘܕܢܐ ܫܩܠܘܬܘܢ ܠܗ ܚܕ ܓܒܐ. ܗܠ ܐܢܐ ܝܓ ܪܒܐ ܝܓ ܒܝܕܝ ܐܢܐ حواشي. Sorry ܐܚܘܢܘ̈ܬܝ، ܦܠܚܢ ܬܠܬܐ ܟܦܘܦ، ܐܢܐ ܩܠܝ ܝܠܗ. ܝܐ. ܚܙܝܐ ܝܬܘܢ. ܗܘܠ ܫܚܝܢܐ ܣܒܒ. Okay. ܐܕܝܐ ܒܚܙܝܐ ܝܬܘܢ، ܐܘܐ ܚܕ ܦܪܩ ܠܢ ܡܢܗ ܐܚܘܢܘ̈ܬܝ، ܚܙܝܐ ܝܬܘܢ، ܚܕܟܡܐ ܩܪܒܢ ܡܚܙܢ ܩܬܘܟܘܢ. ܚܙܝܐ ܝܬܘܢ. ܫܒܘܩ ܫܡܛܢ ܩܡܝܬܘܟܘܢ ܩܕ ܡܒܝܢ. ܚܙܝܐ ܝܬܘܢ ܕܐܟܝ ܝܠܗ. ܚܙܝܐ ܝܬܘܢ ܐܚܘܢܘ̈ܬܝ. ܡܩܪܡܫ ܝܠܗ. ܚܙܝܐ ܝܬܘܢ. ܚܕ ܒܣܝܡܐ. ܝܐ. ܚܙܝܐ ܝܬܘܢ ܪܢܓܐ ܕܝܗ ܟܡܐ ܫܦܝܪܐ، ܪܢܓܐ ܕܕܗܒܐ. ܐܘ ܗܕܟܐ ܗܘܐ سموك، سموك ܡܐܟ ܒܥܝܬ. So ܣܦܘܪܘ ܠܝ ܕܡ ܡܚܙܢܘܟܘܢ فستق عبيد ܕܐܟܝ ܥܒܕܚ ܠܗ. ܐܕܝܐ ܫܪܢ ܩܛܩܛܢܐ، ܐܝܐ. ܗܡܝܬܘܟܘܢ. ܐܝ ܫܩܠܐ ܓܠܕܐ ܐܡܪܝ ܩܐܠܘܟܘܢ ܐܘܐ ورقة ܡܫܚܢܐ ܝܠܗ. ܚܙܝܐ ܝܬܘܢ. ܡܝ ܡܕܪܣܘܬܘ ܠܗ. ܝܐ ܡܩܪܡܫܐ ܝܠܗ ܐܚܘܢܘ̈ܬܝ. ܚܕ ܚܛܘܛܐ ܠܗ ܗܕܟܐ، ܥܒܕܬܘ ܠܗ ܩܛܥ̈ܐ، ܣܦܪܘ ܠܝ ܚܕ ܕ ܩܛܩܛܢܐ ܩܡܝܬܘܟܘܢ. ܐܚܘܢܘ̈ܬܝ، ܗܠ ܐܟܐ ܦܪܩܐ ܝܠܗ ܚܠܩܬܐ ܕܝܝ، ܘܒܚܝܠܐ ܕܐܠܗܐ ܣܦܪܘܬܘܢ ܠܝ، ܥܒܕܢ ܠܘܟܘܢ ܚܠܩܝ̈ܬܐ ܪܒܐ، ܝܕܥܝܬܘܢ معجنات بحر ܝܢܐ ܠܐ ܦܪܩܝ. So، ܐܘܐ ܝܠܗ ܐܕܝܘܡ ܦܣܬܩܝܐ ܝܠܗ ܘܣܡܣܡܝܐ ܝܠܗ. ܝܐ ܐܚܘܢܘ̈ܬܝ، ܕܡܟ ܦܢܐ ܟܡܝܪܐ ܩܬܘܟܘܢ، ܚܙܘܬܘܢ ܠܗ ܟܡܐ ܒܣܝܡܐ ܡܩܪܡܫ، ܡܐܟ ܐܡܝܪܝ ܩܐܠܘܟܘܢ ܕܐܟܝ ܝܠܗ، ܥܒܕܝܬܘܢ نفس الخطوة، ܪܒܐ ܒܣܝܡܬܐ ܐܬܝܐ ܘܒܚܡܠܝܬܘܢ ܒܝܗ. So ܣܦܪܘ ܠܝ ܡܟܦܢܐ ܟܡܝܪܐ ܚܙܝܬܘܢ ܠܗ. ܕܐܟܝ ܕܝܬܘܢ ܒܚܙܝܐ ܕܘܢ ܐܚܘܢܘ̈ܬܝ، ܗܠ ܐܟܐ ܦܪܩܐ ܝܠܗ ܚܠܩܬܐ ܕܝܝ. So ܚܝܠܝ ܠܒܘܟܘܢ، ܣܦܪܘܬܘܢ ܠܝ، ܒܚܝܠܐ ܕܐܠܗܐ ܡܩܪܒܢ ܩܬܘܟܘܢ ܡܢܕܝܢ̈ܐ ܒܘܫ ܒܣܝܡ̈ܐ ܘܫܦܝܪ̈ܐ. Bye everyone. Bye. ܒܚܝܠܐ ܕܐܠܗܐ ܚܡܠܘܟܘܢ. Bye. Delicious.